ໂລ. ເຮົາບໍ່ແມ່ນຜີເດີ ແຕ່ເຮົາຊິມາເບິ່ງຜີ. ນັ້ນແຫຼະ ຄືຕອນນີ້ຈັກໂມງ? ຕອນນີ້ຈັກໂມງ? ຕອນນີ້ກໍ 12 12 ໂມງແລ້ວເນາະ. ຄືຕອນທ່ຽງຄືນວັນເສົາ ວັນເສົາແລ້ວ. ເຮົາຊິມາເບິ່ງຄລິບຜີກັນ. ຕອນນີ້ກຳລັງຫາ ບໍ່ເຄີຍນະ ແບບນີ້ນະ ບໍ່ເຄີຍເບິ່ງແບບນີ້ມາກ່ອນ ຄັ້ງແລກ. ຂ້ອຍບໍ່ຄ່ອຍມັກເບິ່ງຄລິບຜີ ເບິ່ງໜັງຜີຄືກັນ. ກໍບໍ່ສູ້ເບິ່ງ ແຕ່ບໍ່ຢ້ານເດ້ ແຕ່ບໍ່ເບິ່ງ. ກໍບໍ່ສູ້ເບິ່ງຄລິບຜີຄືກັນ. ອຸ້ຍ ອັນນີ້ຊິເປັນຕົວຢ່າງ ຂ້ອຍບໍ່ເບິ່ງ ຕ້ອງເບິ່ງ ຕ້ອງເບິ່ງເລີຍ. ດຽວໆໆ ກູຍັງບໍ່ໄດ້ຝຶກ ອ່ານດ້ວຍ. ຄລິບຜີເນາະ ຕອນນີ້ກຳລັງຈະເລີ່ມເນາະ. ຄລິບແລກທີ່ເຮົາຈະເບິ່ງ ວາເນສຊາ. ຢາກຖາມວ່າ ຜີກັບພວກເຮົາ ຜູ້ໃດເປັນຕາຢ້ານກວ່າກັນ? ຜູ້ໃດກໍຜີເນາະ. ຄລິບແລກຄືຫ້າອັນດັບ ຜີ ຄລິບຖ່າຍຕິດຜີເນາະ ຊັດທີ່ສຸດ ຊັດທີ່ສຸດ. ໂອ້ ເບິ່ງກັນເລີຍ ສຽງຍັງດັງ. ມັນຈະເຮັດສຽງແຮງຫຼາຍ ມັນຊິຕື່ນ. ເລື່ອງຮາວທີ່ໜ້າກົວໃນສາມ ເພາະວ່າແຕ່ເຮົາບໍ່ໄດ້ຢ້ານຜີເລີຍເດ້. ຢ້ານສຽງມັນວິວນະ. ກໍເປັນສິ່ງທີ່ທຳໃຫ້ເຮົານັ້ນຢາກຈະຮູ້ວ່າແທ້ທີ່ຈິງແລ້ວມັນຄືອະໄລ. ນອນນີ້ແຫຼະ ສຽງມັນບໍ່ຕ້ອງເມືອເລີຍ. ຄົງບໍ່ຕ້ອງເມືອດອກ ນອນນີ້ແຫຼະ. ມັນເກີດຈາກສາເຫດອະໄລ? ສະຫວັດດີຄັບເພື່ອນໆທຸກທ່ານ ພົບກັບກົນສະຫຍອງເຊັ່ນເຄີຍ ແລະ ໃນວັນນີ້ ກົນສະຫຍອງກໍໄດ້ລວບລວມເອົາຄລິບເລື່ອງລາວສູ່ຜູ້ໄດ້ຮັບຊົມ ຮັບຊົມເພື່ອຄວາມບັນເທີງນະຄັບ. ຫາກໃຄທີ່ກຳລັງ ອັນດັບທີຫ້າ ຢູ່ຄົນດຽວ ຢ່າລືມທີ່ຈະ ອັນດັບທີຫ້າເນາະຕອນນີ້. ໄປເລີຍ. ຕົວຢ່າງຄລິບແບບ 2010 ຊາຍຄົນໜຶ່ງເພິ່ງຈະຮູ້ຕົວສົມຮູ້ມານານ ແລະ ໃນວັນທີ່ເກີດ ເຈົ້າກໍຮ້ອງເດ້. ບໍ່ເປັນຫຍັງເດ້ ບໍ່ເປັນຫຍັງ ໃຈເຢັນໆ ພວກເຮົາຕ້ອງລໍໃຫ້ໄດ້ມື້ນີ້. ພໍ່ກັບແມ່ຂອງເຂົາໄດ້ອອກໄປທຳນາ ສ່ວນສຸນັກຂອງເຂົາກໍໄດ້ໄປຢູ່ທີ່ບ້ານ. ມັນຖ່າຍຢູ່ ໂອ້ ມັນຖ່າຍ ບໍ່ ມັນຖ່າຍເບິດແລ້ວ ມັນມີເຫດການໃນຫ້ອງຂ້ອຍເລົ່ານີ້ ເຊື່ອບໍ່? ເອົາແລ້ວ ຊື່ມັນຄືມາຖ່າຍ ບໍ່ ກໍຢາກຮູ້ເລື່ອງ ອໍ ມັນມີສຽງ ມັນມີສຽງ ແລ້ວມັນກໍຖ່າຍຄລິບໃຫ້ມັນຟັງ. ເປັນແນວໃດ? ເພື່ອນໆລອງຟັງດູດີໆນະຄັບ ວ່າມັນຄືສຽງອະໄລກັນແນ່. ມາເປັນສຽງແນ່ ສຽງຫຍັງ? ຕອນທີສີ່ນະພີ່ນ້ອງ. ແຕ່ເຂົາວ່າມັນຍັງ ຄລິບເມື່ອກີ້ນີ້ ເທົ່າທີ່ເບິ່ງນີ້ນະ ຈະແບບວ່າອາກາດທີ່ບອກມັນເຂົ້າໃນຫ້ອງ ແລ້ວມີໃຫ້ແບບແສງກະທົບ ບໍ່ ມັນຫ້ອງໂລ່ງເດ້ ມັນໜ້າ ໂອ້ ຂ້ອຍນະເຄີຍແບບໄດ້ຍິນສຽງ ທຸກຄັ້ງທີ່ຂ້ອຍໄດ້ຍິນສຽງຫຍັງທີ່ແບບແປກໆ ຂ້ອຍຈະແບບຕົວະຕົວເອງນະວ່າ ໂອ້ ອາດຈະເປັນສຽງນົກ ອາດຈະເປັນສຽງຫຍັງ ກາຍເປັນສຽງແມງໄມ້ ແລ້ວຂ້ອຍກໍບໍ່ຢ້ານສຽງແປກໆ. ແຕ່ເມື່ອກີ້ບໍ່ແມ່ນຫຍັງເລີຍ ແຕ່ມາຮອດຕອນນີ້ຂ້ອຍຕົວະຕົວເອງບໍ່ໄດ້ແລ້ວ ຂ້ອຍຢ້ານ. ໄປເບິ່ງຄລິບທີສີ່ກັນເລີຍ. ເມື່ອກີ້ກໍຕົກໃຈໄປໜ້ອຍໜຶ່ງຢູ່. ນັ່ງເບິ່ງພາບມາດ້ວຍກັນ ພວກເຂົາກໍໄດ້ສັງເກດເຫັນວ່າ ມີຜູ້ຍິງຄົນໜຶ່ງຢືນຢູ່ບໍລິເວນໜ້າຜາຂອງພວກເຂົາອີກຝັ່ງ ໂດຍເທີນັ້ນສວມເສື້ອສີຂາວ ແລະ ກາງເກງສີດຳ ແຕ່ພວກເຂົາກໍບອກວ່າໃນບໍລິເວນນັ້ນ ມັນໄມ່ມີໃຄສາມາດໄປຢືນໄດ້ແນ່ນອນ ເພາະມັນເປັນໜ້າຜາທີ່ສູງ ແລະ ຊັນ ຊຶ່ງອັນຕະລາຍມາກໆ ແລະ ໃນຕອນທີ່ພວກເຂົາໄປເຖິງ ກໍໄມ່ມີຄົນອື່ນ ນອກຈາກກຸ່ມຂອງພວກເຂົາເອງ. ກົກໄມ້ນະ ແລ້ວກໍເດັກ ແລ້ວມີໃຜກໍ ເປັນຫີນກົກໄມ້. ມັນໜ້າຈະແມ່ນ. ເອົາແບບວ່າຄລິບນີ້ເປັນຄລິບແບບວ່າ ບໍ່ເລີຍ ເຮັດໃຫ້ເຮົາຫຼອກເຮົາເອງ ເຮົາປອບໃຈຕົວເອງວ່າ ແບບມັນໜ້າຈະບໍ່ແມ່ນ ຈັ່ງໃດກໍບໍ່ແມ່ນ ເບິ່ງຕິ ແຕ່ດ້ວຍສຽງດ້ວຍອັນນັ້ນອັນນີ້ ມັນເຮັດໃຫ້ເຮົາຫຼອກຕົວເອງ. ຕອນນີ້ຮອດຄລິບທີສາມແລ້ວເນາະ. ສະໄໝສະຕະວັດທີ 14 ຕັ້ງຢູ່ໃນສະກອດແລນ ຊຶ່ງປັດຈຸບັນກາຍເປັນສະຖານທີ່ທ່ອງທ່ຽວອີກແຫ່ງໜຶ່ງທີ່ໄດ້ຮັບຄວາມນິຍົມມາກ ປິດໄປບໍ່ລະ? ແລະ ນັກທ່ອງທ່ຽວຄົນໜຶ່ງຊື່ ຄຣິສ ອິຊິສັນ ເຂົາໄດ້ຖ່າຍຮູບນີ້ໄວ້ ຂະນະທີ່ໄປທ່ຽວຊົມປ້ອມປາການດັ່ງກ່າວ ແລະ ເມື່ອເຂົາມາດູ ມັນໜ້າຈະເປັນຄລິບຕັດຕໍ່ ກໍຕ້ອງພົບ ມັນເປັນຮູບຊື່ໆນະ. ແຕ່ມັນ ເປັນ ບົນຊັ້ນບົນຂອງປ້ອມປາການ ໂຕນີ້ບໍ່ແມ່ນເລີຍ. ຮູບມັນໜ້າຈະຕັດຕໍ່ບໍ ເຫຼັກກຳແພງ ເຫຼັກອີ່ຫຍັງ ກໍດູເໝືອນຈະເປັນຊຸດທີ່ຄົນໃນຍຸກກ່ອນ ເຮົາໄປຄລິບອື່ນໄດ້ບໍ່? ໃສ່ກັນມາກກວ່າຈະ ເປັນຕິວຊະ ໃຫ້ມັນຈົບໂຕນີ້ໄປເບິ່ງຄລິບ ອີກເລື່ອງລາວ ອັນດັບທີສອງ ເລື່ອນໄປອັນດັບທີສາມ. ຄລິບນີ້ເປັນຄລິບຈາກກ້ອງວົງຈອນປິດຂອງຊຸບເປີມາເກັດແຫ່ງໜຶ່ງໃນເມັກຊິໂກ ແລະ ກ້ອງວົງຈອນປິດຕົວໜຶ່ງທີ່ບໍລິເວນຮ້ານ ອີ່ຫຍັງ? ແມ່ນຫຍັງ? ມັນກໍສາມາດຈັບພາບເຫດການແປກໆ ຢາກເຊື່ອໜ້ອຍໜຶ່ງເດີ ຂຶ້ນໃນຄ່ຳຄືນນີ້ໄດ້ ໂດຍໃນລານຈອດລົດທີ່ງຽບສະຫງົບນັ້ນ ຫຍັງເວີຍ? ຢູ່ດີໆ ມັນກໍມີພູຄວັນລຶກລັບສີຂາວ ໜ້າຈະແມ່ນ ຮ່າງອະໄລສັກຢ່າງ ຄ່ອຍໆ ເຄື່ອນທີ່ໄປໃນລານຈອດລົດ ຈະຫາຍໄປ ຊຶ່ງເຈົ້າໜ້າທີ່ທີ່ເຫັນເຫດການນີ້ກໍໄມ່ມີໃຜຮູ້ວ່າກຸ່ມຄວັນລຶກລັບນີ້ມັນຄືອະໄລ ແລະ ມັນໂຜ່ມາໄດ້ຍັງໄງກັນແນ່. ກໍແມ່ນໄປ ຂອງຈິງ ຂ້ອຍເຄີຍເທື່ອໜຶ່ງ ເຈີກັນ ຢູ່ໂຮງໝໍ ແມ່ນ ໂອ້ຍ ໝໍນ້ອງ ອັນດັບທີໜຶ່ງແລ້ວເນາະ. ຕັ້ງຢູ່ໃນລັດວໍຊິງຕັນ ເປັນປ້ອມປາການທີ່ກອງທັບສະຫະລັດສ້າງຂຶ້ນມາ ເພື່ອໃຊ້ໃນການສົງຄາມ ແລະ ມັນຍັງຖືກເລົ່າລືວ່າ ມີເລື່ອງສະຫຍອງຂວັນເກີດຂຶ້ນທີ່ນີ້ເປັນຈຳນວນມາກ ແຕ່ປີ 1900 ທີ່ໂດ່ງດັງເລື່ອງໜຶ່ງຄື ມີທະຫານນາຍໜຶ່ງໂດນປືນລັ່ນໃສ່ໃບໜ້າຈົນເສຍຊີວິດ ຂະນະທີ່ເຂົານັ້ນກຳລັງທຳຄວາມສະອາດແບບສ່ວນຕົວຢູ່ ແລະ ມັນກໍໄດ້ເດີນເຂົ້າໄປໃນນັ້ນ ເຂົ້າມາສຳຫຼວດຍັງສະຖານທີ່ແຫ່ງນີ້. ເມື່ອພວກເຂົາລົງໄປບັງພື້ນທີ່ຢູ່ໃຕ້ດິນ ກໍຮູ້ສຶກວ່າສະຖານທີ່ແຫ່ງນີ້ມັນເຢັນກະເຢືອກ ແລະ ໜ້າກົວເປັນຢ່າງມາກ. ຈາກນັ້ນໄມ່ນານ ພວກເຂົາກໍໄດ້ກັບອອກມາ ແຕ່ເມື່ອພວກເຂົາໄດ້ມາດູພາບທີ່ພວກເຂົາຖ່າຍໄວ້ໃນບັງເກີໃຕ້ດິນ ມັນກໍທຳໃຫ້ຮູ້ສຶກຂົນຫົວລຸກມາກກວ່າເດີມ ເມື່ອພົບວ່າມີຮ່າງຂອງໃຄບາງຄົນກຳລັງແອບແຝງເຂົ້າຢູ່ໃນຊອກເລັກໆຂອງບັງເກີ ແລະ ຮ່າງນັ້ນກໍມີໃບໜ້າສີແດງສົດດ້ວຍ. ພວກເຂົາໄດ້ແຕ່ຕັ້ງຄຳຖາມວ່າ ຮ່າງນັ້ນມັນຄືໃຜກັນແນ່? ຄືໜູເຂົານະ ມັນມີໜວດນຳເວີຍ. ກູເຫັນຢູ່ຂ້າງມັນຢູ່. ດຽວ ເປັນຕາເຊື່ອຢູ່ບໍ່? ໂອ້ຍ ມັນຄືບໍ່ຢາກ ມັນເປັນອີ່ຫຍັງ ມັນເປັນຮູບ. ຢາກເຫັນຄລິບເຕັມໆ ຄືຄລິບທີສອງ. ເປັນຄລິບໃໝ່ເນາະ. ບໍ່ກ້າໄປເບິ່ງກ່ອນ. ເຂົາເຈົ້າຈັດສາກ ຂ້ອຍວ່າ ມັນໃຜດອກຄົນອື່ນວ່າຊິມາຖ່າຍທີ່ວ່າຂະໜາດນີ້. ໄປເບິ່ງຄລິບເບິ່ງ ເບິ່ງແຫຼະຄົນ. ແທ້ທີ່ຊັດທີ່ສຸດ. ແນວໂຫດ ເອົາອີກ ເອົາອັນນັ້ນ ຮັບຊົມ. ຕອນນີ້ກະເປັນເວລາ 12 ໂມງ 1 ໂມງຍັງເນາະ. ຫຼັງຈາກທີ່ເຮົາເບິ່ງຄລິບຜີແລ້ວ ແລ້ວກະຍ່າງມາສົ່ງມັນ ເດີນທາງ ໝາໂຄດຫຼາຍເລີຍ. ນັ້ນແຫຼະ ບໍ່ຮູ້ວ່າຊິໄດ້ຍິນຫຼືບໍ່ນີ້ນະ ເວົ້າແຊກຢູ່. ໃຄແນ່ແຕ່ບ້ານຢູ່ໃກ້ກັນ. ບາຍ ຂອບໃຈ ບາຍບາຍ ບໍ່ເຫັນໜ້າມຶງ ບໍ່ເຫັນໜ້າມຶງ. ລະວັງເດີ ບາຍບາຍ ລະວັງເດີ.